ໂລດແລ່ນທຸກແຫ່ງຫົນ, ບ້ານເມືອງເພິ່ນມີໃຫ້ ສືບໄວ້ບໍ່ລືມເລືອນ. ຮຽນຄະນະກຳມະການທີ່ເຄົາລົບທຸກທ່ານ, ຫຼ້າຊື່ເດັກຍິງ ລັດນາລີ ພຸດທະລັງຄີໂຕ, ຊັ້ນປະຖົມສຶກສາປີທີ 4 ມາຈາກໂຮງຮຽນບ້ານໂລ່ນສາມັກຄີ ອຳເພີໜອງບົວແດງ ຈັງຫວັດໄຊຍະພູມ. ມື້ນີ້ຫຼ້າພູມໃຈຫຼາຍ ທີ່ຊິໄດ້ມາເວົ້າປະເພນີອີສານຂອງຈັງຫວັດໄຊຍະພູມ ໃຫ້ຄະນະກຳມະການຟັງ. ອີສານບ້ານຫຼ້າ ຢູ່ກັນແບບພີ່ນ້ອງ ຄອຍຊ່ອຍເຫຼືອກັນ, ມີຫຍັງກະຊ່ອຍກັນ, ຄືກັບຄຳສອນທີ່ວ່າ ສາມັກຄີຄືພະລັງ. ຄືຈັ່ງງານບຸນກະທູບ ທີ່ຖືວ່າເປັນງານທີ່ຍິ່ງໃຫຍ່ຂອງອຳເພີໜອງບົວແດງ ແລະ ນັບວ່າເປັນໜຶ່ງດຽວໃນໂລກທີ່ຍັງຮັກສາປະເພນີສືບຕໍ່ກັນມາ. ໂດຍແຕ່ລະຕຳບົນຊິຮ່ວມມືກັນສ້າງຕົ້ນກະທູບຂະໜາດໃຫຍ່ມະຫຶມາ, ຫຼາກຫຼາຍຮູບຊົງ, ມີສີສັນສົດໃສ ແລະ ມີແສງໄຟລອດລ້ານຕາ ມາປະດັບປະດາໃຫ້ນັກທ່ອງທ່ຽວໄດ້ຍ່າງຊົມ. ເພິ່ນວ່າກັນວ່າຕັ້ງແຕ່ແລກ ຕົ້ນກະທູບໄດ້ຖືກເຮັດຂຶ້ນເພື່ອບູຊາພະພຸດທະເຈົ້າໃນຊ່ວງວັນອອກພັນສາ ຊຶ່ງຈັດເປັນປະຈຳເພື່ອໃຫ້ນັກທ່ອງທ່ຽວ ໂດຍສະເພາະຫຼ້າ ແລະ ນ້ອງ ໄດ້ແອວພໍ່ກັບແມ່ ໄດ້ພາໄປເບິ່ງຕົ້ນກະທູບຍັກສຸດງາມ. ຊຸມແລງ ແມ່ກັບປ້າຊິຕ້ອງພາກັນໄປນັ່ງເຮັດຕົ້ນກະທູບຢູ່ບ້ານຜູ້ໃຫຍ່ ວ່າຊິເປັນຕົ້ນກະທູບທີ່ງົດງາມອະລັງການ. ຂັ້ນຕອນນີ້ຈະໃຊ້ເວລາຫຼາຍຄັກພີ່ນ້ອງ. ວິທີການເຮັດກະທູບກໍຄື ໃຊ້ທູບ ຫຼື ກາບໝາກພ້າວ ເອົາມາພັນນຳກະດາດສີທີ່ເປັນລວດລາຍ, ຈາກນັ້ນກໍນຳໄປມັດກັບກ້ານທູບທີ່ຄ້າຍກັບຄັນເບັດ, ແລ້ວກໍນຳໄປສຽບລອບບ້ອງໄມ້ໄຜ່ ເຮັດເປັນຊັ້ນຂຶ້ນໄປຕາມຮູບຊົງ, ຕົບແຕ່ງໃຫ້ມີລວດລາຍສວຍງາມ. ຜູ້ໃດມີໜ້າທີ່ພັນກໍພັນ, ຜູ້ໃດມີໜ້າທີ່ມັດກໍມັດ, ສະຫຼັບໜ້າທີ່ກັນໄປ. ພໍຮອດມື້ງານ, ພາຍໃນງານຊິມີການແຫ່ຕົ້ນກະທູບ ໂດຍມີຂະບວນນາງລຳຫຼາກຫຼາຍຮ້ອຍຄົນມາລຳເປີດງານ, ມີສຽງກອງດັງຕຶ້ມຕັ້ມ ຕຶ້ມຕັ້ມ ແລ້ວກໍມີນາງລຳຟ້ອນກັນຍາວໆ ມ່ວນຄັກພີ່ນ້ອງເອີຍ. ນາງລຳໃນງານກໍບໍ່ແມ່ນຄົນອື່ນໄກ, ສ່ວນມາກຊິເປັນຄົນໃນຊຸມຊົນທີ່ຮ່ວມໃຈກັນຝຶກຊ້ອມ ເພື່ອມາທຳການສະແດງໃຫ້ນັກທ່ອງທ່ຽວໄດ້ຊົມຄວາມອະລັງການຂອງງານນີ້. ທີ່ຫຼ້າເວົ້າມາຍັງບໍ່ເບິດຄ່າ, ພາຍໃນງານມີການຈຳໜ່າຍສິນຄ້າພື້ນບ້ານ ຫຼື ທີ່ຜູ້ໃຫຍ່ເພິ່ນພາກັນເອີ້ນວ່າ ສິນຄ້າໂອທັອບ ແລະ ຍັງມີການປະກວດຕົ້ນກະທູບສວຍງາມຂອງແຕ່ລະຕຳບົນ. ນອກຈາກນັ້ນແລ້ວຍັງມີການສະແດງດົນຕີຍາມກາງຄືນອີກພ້ອມ. ພໍ່ກັບແມ່ພາຫຼ້າກັບນ້ອງຍ່າງໄປເບິ່ງຂະບວນຕົ້ນກະທູບທີ່ຊາວບ້ານເພິ່ນເຮັດຂຶ້ນ. ແຕ່ລະຊຸມຊົນກໍເອົາຕົ້ນກະທູບຕັ້ງລຽງໂຊໄວ້ ໃຫ້ຄົນເຂົ້າໄປສະອື້ນສະອອນຄວາມງາມຂອງແສງໄຟທີ່ກະທົບກັບສີສັນຂອງຕົ້ນກະທູບ. ງາມອີ່ຫຼີພີ່ນ້ອງເອີຍ. ຜູ້ໃດຢາກສຳຜັດບັນຍາກາດງານບຸນປະເພນີແບບອີສານແທ້ໆ ຕ້ອງລອງມາງານບຸນກະທູບຂອງອຳເພີໜອງບົວແດງນຳຫຼ້າຈັກເທື່ອໜຶ່ງ. ຫຼ້າຮູ້ສຶກພູມໃຈຫຼາຍໆ ທີ່ງານບຸນປະເພນີບຸນກະທູບຂອງບ້ານຫຼ້າ ຖືກດັ່ນໃຫ້ເປັນເອກະລັກສຳຄັນຂອງອຳເພີໜອງບົວແດງ ຈັງຫວັດໄຊຍະພູມ. ເຫັນບໍ່ລະຈ້າພີ່ນ້ອງ, ປະເພນີອີສານຂອງບ້ານຫຼ້າ ເປັນບຸນກະຕົ້ມໂຮມກັນ, ມີງານຫຍັງກະຊ່ອຍກັນ, ງານແຕ່ລະຢ່າງສຳເລັດບໍ່ໄດ້ ຖ້າຫາກເຮົາປາສະຈາກຈາກຄວາມຮັກສາມັກຄີກັນ. ນອກຈາກນັ້ນແລ້ວ, ງານບຸນປະເພນີບຸນກະທູບສາມາດດຶງດູດນັກທ່ອງທ່ຽວຈາກຫຼາກຫຼາຍອຳເພີ, ບາງກໍມາຈາກຈັງຫວັດໃກ້ຄຽງ, ມາຢ້ຽມຮຽນອຳເພີນ້ອຍໆຂອງເຮົາໃຫ້ເປັນທີ່ຮູ້ຈັກ. ຄັນຜູ້ໃດຢາກຊິມາເຫັນກັບຕາວ່າງົດງາມສ່ຳໃດ, ຫຼ້າກໍຂໍເຊີນຊວນຄະນະກຳມະການສູ່ຜູ້ສູ່ຄົນມາຢ້ຽມຊົມບຸນປະເພນີບຸນກະທູບຂອງບ້ານຫຼ້າ, ເພາະນອກຈາກຊິເປັນງານບູຊາພະພຸດທະເຈົ້າແລ້ວ, ຍັງຖືເປັນການສະແດງສິລະປະວັດທະນະທຳທີ່ເປັນພູມປັນຍາຂອງຄົນຜູ້ເກົ່າ, ໃຫ້ຄົນລຸ້ນໃໝ່ແບບເຮົາໄດ້ຊື່ນຊົມຄວາມງາມ ແລະ ສານຕໍ່ປະເພນີບໍ່ໃຫ້ຫາຍໄປໃສຄ່າ.